ເຮີ້ຍ ເລີຍໂຄ້ງເລີຍ. ແຖວນີ້ກໍເຂົາເຈົ້າກໍລະດຳແລ້ວເບິດແລ້ວເດ້ ແຖວນີ້ກໍໄດ້ ເຫຼືອແຕ່ເຮົາຫັ້ນແຫຼະ. ໂອ້ ຝົນກໍພໍຝົນພີ່ນ້ອງເອີຍ ລົກກ້າມື້ນີ້ ຄັກຂະໜາດ ຝົນຕົກ ເຢັນສະບາຍດີເນາະຄັບເນາະ ຝົນຕົກມື້ນີ້. ອ້າວ ຈອດບັດນີ້ຮອດແລ້ວ. ກາບທັກທາຍສະບາຍດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນເນາະຄັບເນາະ. ມື້ນີ້ກະໄດ້ຈ້າງຄົນມາຖອນກ້າແລ້ວຄັບຜົມ ກໍວ່າຊິດຳມື້ອື່ນນີ້ແຫຼະຄັບຜົມ. ນ້ຳມັນກະພໍດີດຳແລ້ວເນາະຄັບເນາະ. ໄປໆຄັບ ໄປເບິ່ງເພິ່ນລົກກ້ານຳກັນເລີຍຄັບ. ປູດຄັກບໍ່ ອັນນຸ່ນ? ຮະ? ປູດຄັກຂະໜາດບໍ່? ບາງໝ່ອງງ່າຍ ບາງໝ່ອງບໍ່ງ່າຍນະ ບໍ່ຖືກລາຍມັນ. ໂອ້ ລົກບໍ່ຖືກລາຍ ເອົາມືສາວກ່ອນກໍໄດ້ ສາງ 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 ສາງອອກຫາ ແລ້ວເຮົາຈັ່ງລົກກໍໄດ້ ມັນຊິງ່າຍກວ່າ. ມາເອົາເດີ ຕອກເດີ ຢູ່ພີ້ເດີ ທາງໜ້າ. ໂອ້ ຕອກມາໃຫ້ເຂົາເຈົ້າກ່ອນ. ບໍ່ເອົາ ຈັ່ງໃດຈ້າ ບໍ່ພໍນາ. ໂອ້ຍ ອາໄສກ້າຕາດຽວນີ້ໄດ໋ນີ້ ກະເອົາໝ່ອງນີ້ມັນເບິດ ຄັນບໍ່ພໍກໍຈັ່ງໄປເອົາຕານັ້ນຫັ້ນນະ. ເອະ ອ່ະ ທາງພີ້ບໍ່ຄືສາວເອົາ ສາວກໍເອົາ ບໍ່ປູດຫວາທາງນີ້? ໂອ້ຍ ຄືກັນ ລົກເທື່ອລະກົກ. ໂອ້ ຮາກມັນຍາວອີ່ຫຼີເນາະ. ມີຢູ່ ມີຢູ່ຕອກຫາ. ເອົາວາງໄວ້ຫັ້ນແຫຼະ ນີ້ເດີ ເຂົາມາເອົາ ເອີ ໄວ້ຫັ້ນແຫຼະ. ບໍ່ພໍເອົາຢູ່ນີ້. ໂອ້ຍ ນ້ຳມັນບໍ່ຫຼາຍໂພດບໍ່ຫື ເຈົ້າວ່າ? ມັນ ນ້ອຍກວ່ານີ້ລະບໍ່ໄດ້ລະ ລົກກາໂພດ. ບໍ່ ເວົ້າພື້ນນ້ຳໄຮ່ນາເຮົາຊິດຳນີ້ນະ. ຈັກແລ້ວຄາດມັນກ່ອນ ຈັ່ງເຕັມອອກ. ກາລົດໄຖເຂົ້າມາພິຈາລະນາເອົາເນາະ. ເອີ ຮາກງາມໂພດເນາະ ຮາກຫຼາຍໂພດ ກ້າກໍໄດ້ ໂພດວ່າຮາກກ້າ. ຫຍ້າບໍ່ຄ່ອຍຫຼາຍດອກ. ມັດເທົ່າໃດເພິ່ນວ່າ? ມັດລະສີ່ເຫາະ? ໂອ້ ປີນີ້ມັດລະສີ່ເລີຍເດີພີ່ນ້ອງເອີຍ. ລົກກ້າກໍໄດ້ ລົກກ້າໂທນກ້າກໍມັດລະ 400 ລະ 400 ເນາະຄັບເນາະ. ເອົາ ເຈົ້າເອົາ ເຈົ້າເອົາ ຂ້ອຍນີ້ເຮັດນຳບໍ່ໄດ້ ເຈັບແອວຂະໜາດປີນີ້. ທີແລກກໍວ່າຊິລົກເອົາຫັ້ນແຫຼະ ຈັກ 40-50 ວ່າເຜື່ອໄວ້ວ່າ ມາເຈັບແອວໃສ່ແບບນີ້ກໍແລ້ວແຫຼະ. ຄັນຊິຖ້າກໍບໍ່ໄຫວ ຢ້ານນ້ຳແຫ້ງປາ. ໂອ້ຍ ນ້ຳພໍດີດຳເລີຍນະ ຊ່ຳນີ້ ປັ່ນເອົາເລີຍເລີຍນີ້. ຄືວ່າໝໍໄມ້ມານຳບໍ່? ບໍ່ ໝໍໄມ້ໄປເຮັດງານພຸ້ນເດ້. ໝໍໄປເຮັດງານໃສ? ກັບຫົວໜ້າພຸ້ນເດ້ ເພິ່ນແກ້ວ. ໂອ້ ໄປໄກແທ້. ເຮັດງານລາວ ກໍດຽວວ່າເຮັດຢູ່ໜອງຄືເຂົາ ບໍ່ແມ່ນຊະເນາະ. ໄປເຮັດໂຮງຮຽນພຸ້ນ ແລ້ວແຫຼະໂຮງຮຽນກໍໄດ້. ໄປທາສີເຮືອນລາວ. ໂອ້ຍ ເຈົ້າ ເຈົ້າ ນຸ່ນ ເຈົ້າ ຈັກໜ້ອຍຈຶ່ງເຂົ້າໄປເຮົາ ເຂົ້າໄປເອົານ້ຳແດ່ ໄປເອົາເຄື່ອງມາແດ່. ມາຕັດຫຍ້າໝ່ອງນີ້ກ່ອນນີ້. ມາເຈັບແອວຂະໜາດ ເຮັດຈັ່ງໃດມັນຊິຕັດໄດ້ຈັ່ງຫວາ. ໃຜມາກ່ອນໃຜມື້ເຊົ້ານີ້? ແມ່ໃຫຍ່ພຽນນະມາກ່ອນໝູ່. ໂອ້ ທີສອງ. ມື້ອື່ນມາຢູ່ ແຕ່ວ່າດຳຫາຕຸ ມາແມ່ນເນາະ. ມັນແລ້ວມັນທົ່ວໄປຊະນີ້ປີນີ້ ຍາກແຕ່ນຳນານີ້ ນາແລ້ວກໍຄືຊິສະຫວ່າງສະຫວ່າງຢູ່ດອກບາດນີ້. ລົກຫຍ້າເຂົ້ານີ້ຫວາ? ດຽວວ່າດຳເອົາ ບໍ່ໄດ້ດຳບໍ່ປີນີ້? ອ້າວ ບາດນີ້ຝົນກໍມາພໍຝົນບາດນີ້. ມາເດີ ມາເດີ ຂຶ້ນມາເຊົາຮົ່ມກ່ອນເດີ. ສຳລັບກ້າກໍພໍແລ້ວແຫຼະຄັບຜົມ ກໍເຫຼືອຢູ່ຄັບ. ກ້າກໍໄດ້ ກໍຈົ່ງໄວ້ສາກ່ອນເນາະຄັບເນາະ ເພື່ອມັນບໍ່ພໍກໍຊິໄດ້ລົກໃສ່ອີກຄັບ. ຈັ່ງໃດກໍຖ້າເບິ່ງຖ້າຊົມມື້ອື່ນຄັບ ດຳນາເນາະຄັບເນາະ. ສຳລັບຄລິບນີ້ກະຂໍຈົບຄລິບໄວ້ສ່ຳນີ້ກ່ອນເດີຄັບ. ຝາກກົດໄລ ກົດແຊ ກົດຕິດຕາມໃຫ້ຜົມນຳແດ່ເດີຄັບ ເພື່ອເປັນກຳລັງໃຈໃນທຳຄລິບຕໍ່ໆໄປເນາະຄັບເນາະ. ສຳລັບຄລິບນີ້ຂໍກ່າວຄຳວ່າສະຫວັດດີຄັບ ບາຍບາຍຄັບຜົມ.